ཇུ་ལེ། 11th ཀླས་སི་ཕྲུ་གུ་ཚང་མ་ལ་ད་ནེགསྚ་ང་ཏང་ཊོ་པིག་པོ་བོར་ཏེ་ཡོད་མོལ་ཀོན་སེཔྚ། མ་ཨིན་ཊེ་རེསི་ཊིང་ཊོ་པིག་མོལ་ཀོན་སེཔྚ། མོལ་ང་ཏང་ཅི་ཕི་ཡ་བོར་རད་པིན། མོལ་བོ་ཝེ་སེ་ unit for amount of a substance བོར་ར་མེད་པིན། ང་ལ་ང་ཏང་དུག་ཤང་བོར་ཏེ་ཡོད་པིན། ད་ཨི་ཀ་ཡ་ཌེ་ཕི་ནི་ཤན་བོ་ལྟ་ན་ང་ཏང་མོལ་ལི་ཌེ་ཕི་ནི་ཤན་ཅིག་གཏོང་ཟེར་ན། It is defined as the number of atoms in 12 gram of carbon. ཏེ་བོའང་ཀར་བོན་ནི་ཨའི་སོ་ཊོབ་ 12 ཅན་བོ། ཀར་བོན་ལ་ཨའི་སོ་ཊོབ་གསུམ་ཡོད་མི་དུག། C12, C13, C14. ཏེ་ཡང་ན་ང་ཏང་ཀར་བོན་ 12 ལས་ན་ཙམ་ཞིག་ནམ་བར་ཨོཕ་ཨེ་ཊམས་ཡོད་ནའང་ཏེ་བོ་ང་ཏང་ཅི་ཟེར་ནོག། 1 མོལ་ཟེར་ནོག་ཟེར་ཏེ་ནོག། ད་ཨི་ཟུག་ང་ཏང་ཌེ་ཕི་ནི་ཤན་ཅིག་བོར་ཏེ་ནོག། ཀར་བོན་ཅི་ཡ་ནན་ཏེ་ནོག་ཟེར་ན་ཀར་བོན་བོ་ཡང་རེ་ཕ་རེནས་པོའིནྚ་ཙོགས་ལ་ནན་ཏེ་ནོག་ཧེ། ང་ལ་ང་ཏང་ཨོག་སི་ཇན་བོ་རེ་ཕ་རེནས་ཙོགས་ལ་ནན་ན་ཀྱག་སྔན་མ་སྔན་མའི་ནང་ཏོ་ཨི་ཟུག་ཞིག་སྐར་ཅེས་ཙོགས་ལ། ཇེ་སེ་ང་ཏང་ཨ་ལུ་བཙོང་ས་ནི་ཨི་ཀ་བ་ཊ་ཡོད་མི་རོ། ཀི་ལོ་ 1 ཀི་ལོ་ 2 ཟེར་ཙོགས་ལ། ཏེ་ན་ཙོགས་ལ་ང་ཏང་ཅི་ཏོང་ཞིག་ཡ་བཏབས་ཏེ་ལྟ་ཅེས། ཏེ་ང་ཏང་སུ་ང་ཏང་ཨི་ཟུག་ཅོ་ཨིན་སུ་ང་ཏང་སུ་ནམ་པོ་ཀམ་པེར་ཅོས་ཏེ་ང་ཏང་བ་ཀི་ཚང་མ་སྟན་ཟེར་པ་ཀར་བོན་བོ་ཁོ་ནེ་རེ་ཕ་རེནས་ཙོགས་ལ་བོར་ཏེ་ཡོད་ཀྱག། ཏེ་ཕི་ང་ཏང་ཀར་བོན་ནན་ཏེ་ནོག། ད་ཨི་བོའི་མ་ཏླབ་པོ་སོང་ཀར་བོན་ནི་C12 ཀར་བོན་ནི་ཨེ་ཊམ་ཨིན་ན་ཙམ་ཞིག་ནམ་བར་ཨོཕ་ཨེ་ཊམ་ཡོད་ན་ཏེ་ 1 མོལ་ནང་འདྲ་འདྲ་དུག་ཟེར་པ་སང་ནེ་ཏེ་བོའི་ནང་ཙམ་ཡོད་ཀྱག། ཏེ་ཕི་ཡ་ 1 མོལ་བོ་ཨེ་ཝོ་གེ་ཌྲོས་ནམ་བར་ནང་འདྲ་འདྲ་དུག་ཅི་ཟེར་ན་ 12 གྲམ་ཨིན་ན་ཨི་ཙམ་ཞིག་ཨེ་ཊམ་ཡོད་ཀྱག། 6.023 into 10 raised power 23 particles. Particles ངེ་ཏེ་ཕི་ཡ་བོར་ཏེ་ཨིན་ཅི་ཟེར་ན་ इसमें एटम भी हो सकता है, मॉलिक्यूल भी हो सकता है, आयंस भी हो सकता है. ཏེ་ཕི་ཡ་བོར་ཏེ་ཨིན་ཧོ། ཨི་བོའང་ཕོར་མུ་ལ་ཙོགས་ཤིག་ནོག། 1 mole is equal to Avogadro's number. ཏེ་བོའང་ངེ་ཅི་ཨི་ཏུ་བོར། ད་ཡང་ང་ཏང་རི་ལེ་ཤན་ཁ་ཅིག་ཨི་ཏུ་བོར་དགོས་ཤེས་དུག། ཨི་བོའི་ནང་མ་ཨིམ་པོར་ཊེནྚ་ཏེ་གུན་ང་ཏང་ཨི་ཀ་ཙིག་ངེ་གཉིས་གསུམ་ཅིག་ཌིས་ཀས་ཞུ་ཨིན། རི་ལེ་ཤན་ནམ་བར་ 1 ང་ཏང་ཡ་ 1 མོལ་བོ་གྲམ་ཨེ་ཊོ་མིག་མཱས་ནང་འདྲ་འདྲ་ཆ་རུག། ད་ཨི་བོའི་མ་ཏླབ་པོ་ཅི་ནོག་ཟེར་ན་ཨེ་ཊམ་ཅིག་གི་མཱས་པོ་གྲམ་ཨིན་ན་ནན་ན་ཇེ་སེ་ཀི་ཨོག་སི་ཇན་ནི་ཨེ་ཊམ་ཅིག་ཅིག་ཨོག་སི་ཇན་ཅིག་ཅིག་གི་ཨེ་ཊམ་ཅིག་ཅིག་གི་མཱས་པོ་ཙམ་ཨིན་ནོག། 16 གྲམ། ཨོག་སི་ཇན་ནི་ཨེ་ཊོ་མིག་ནམ་བར་ 8 ཌབལ་ཅོ་ན་ 16 ཅོ་མེད་ད། 16 གྲམ། ཏེ་ 16 གྲམ་ཨིན་ན་ 1 མོལ་ནང་འདྲ་འདྲ་དུག་ཟེར་ཏེ་ནོག། ཨེ་ཊམ་ཅིག་གི་མཱས་པོ་གྲམ་ཨིན་ན་ནན་ཏེ་ that is equal to 1 mole. ཏེ་ 1 མོལ་ནང་འདྲ་འདྲ་དུག་ཟེར་ཏེ། ཏེ་ན་ཙོགས་ལ་ 1 mole of nitrogen ནན་ན་ཏེ་ནེ་ང་ཏང་ཅི་ཡོང་ཅེ་ནོག། 14 གྲམ། ནའི་ཊྲོ་ཇན་བོའི་ནང་ 14 gram is equal to 1 mole. འོ་ཏེ་ཚུ་ནན་ཟེར་ཏེ་ནོག། ནེགསྚ་རི་ལེ་ཤན་བོ་ 1 mole is also equal to gram molecular mass for molecules. ང་ཏི་ལ་མོ་ལི་ཀིའུལ་ཅིག་ཡོད་དོ་ཇེ་སེ་ཝ་ཊར། ཝ་ཊར་རི་མོ་ལི་ཀིའུལ་ཅིག་གི་ནང་མཱས་པོ་ཡོང་ནོག་ 18 གྲམ། ཡང་ཁོའི་མཱས་པོ་གྲམ་ཨིན་ན་ 18 gram of water བོའི་ནང་ 1 མོལ་ཡོང་དུག་ཟེར་ཏེ་ནོག། ད་ཨི་ཀ་མ་ང་ཏང་ཨི་བསམ་པ་བཏང་ན་ཡང་ཁྱེད་གུན་ལ་ཇེ་སེ་ང་ཏང་ཨི་ཟེར་ཏེ་ནོག། ཨོག་སི་ཇན་ནི་ཨེ་ཊམ་ཅིག་ཅིག་ནང་ 16 གྲམ་ལོ། ཡོང་ཅེ་ར་ 16 གྲམ། ཏེ་གུན་ནང་འོ་ཟུག་བསམ་པ་ཐོང་ཧེ། ངེ་བ་ཀི་ཡང་ང་ལ་ངེ་སི་ཊུ་ཌེནྚ་ཀ་གུན་ལ་ལབ་པ་ཏེ་གུན་ན་ངེ་ཨི་སྤེ་ར་གུན་ཁ་ཅིག་པ་ཏང་ཡོད་དོ། བ་ཀི་ཀ་གུན་ན་པ་ཏ་མེད། ཏེ་གུན་ནི་བསམ་པ་ཐོང་ཞིག་ཀི་ཅི་ཨོག་སི་ཇན་ནི་ཨེ་ཊམ་ཀ་བོ་ང་ཏང་མིག་ནེ་མཐོང་བ་མེད། ཏེ་བོའི་ 16 གྲམ་ཐོ་རི་ཧོ་སག་ཏ་ཧེ་སེ། 16 གྲམ་ཟེར་ན་ང་ཏང་མིག་ནེ་མཐོང་དགོས་པ། ད་ཡུ་ཅི་ཕི་ཡ་ནན་ཏེ་ནོག། ཏེ་ཟུག་གི་སྟན་ཁྱེར་ཅེ་ནོག། སའིནས་ཟེར་ན་ཁྱོད་ལ་ལྟས་མི་བཏང་ཅེས་བསམ་པ་བཏང་ཨིན་ཅོ་ཅེས་ཨི་ཚང་མ། ཡུ་སོང་ལེ་ང་ཏང་རི་ལེ་ཤནས་གུན། ཨིན་ན་མོལ་ཀོན་སེཔྚ་ནང་རི་ལེ་ཊེཌ་ང་ཏང་མ་ཨིམ་པོར་ཊེནྚ་ཕོར་མུ་ལ་གསུམ་ཨི་ཏུ་ཡོང་དགོས་སད། 1, 2, 3. Small n is equal to small m upon capital M. Number 2, small n is equal to capital N upon capital N naught. ཡང་ཐརཌ་པོ་ small n is equal to capital V upon V naught. ད་ཨི་ཊརམས་གུན་ནི་ན་ཨི་ཟུག་གུན་སིམ་བལ་གུན་ཅི་ནོག་ཟེར་ན་ small n number of moles, small m given mass, capital M atomic ཡ་མོ་ལར་མཱས་མོ་ལི་ཀུ་ལར་མཱས་ཟེར་ན་འགྲིག་ནོག་ཧེ། Capital N བོ་ given number of atoms or molecules. ང་ཏང་ཨེ་ཊམས་ཡ་མོ་ལི་ཀིའུལ་ཅིག་གི་ཝན་ཡོད་ཀྱག་ཏེ་ཡོད་ནོག། N naught Avogadro's number, Avogadro number བོ་ 6.02 into 10 raised power 23 ད་མེད་ད་ཏེ་ཡོད་ནོག། ཏེ་V ཅི་ནོག་ཟེར་ན་ given volume. ཡང་V naught ཅི་ནོག་ཟེར་ན་ volume at STP. STP ཟེར་ན་ standard temperature and pressure ཟེར་ཏེ་ནོག། ཏེ་བོའི་ཀ་ང་ཏང་ཝོ་ལིའུམ་བོ་ཧ་མེ་ཤ་ཀོན་སི་ཊེནཊ་ཡོང་ང་ཀྱག། ཡང་ཙམ་ཡོང་འདུག་ཟེར་ན་22.4་ལི་ཊར་ཡོང་ང་ཀྱག། ཏོ་བི་ནོཊ་པོ་ཙམ་ཨིན་ནོག། 22.4་ལི་ཊར་ཏང་ཅེ་ནོག། འི་ཕོར་མུ་ལ་ཚང་གོ། ད་འི་གུན་ནི་ནང་རི་ལེ་ཤན་ང་ཏང་ཅོས་ཏང་ན་ཡ། Small n is equal to given mass upon molar mass, small n is equal to n upon n naught ཏང་སྟེ་འདུག་པ། འི་བོ་ནང་འི་རི་ལེ་ཤན་བོ་ལྟ་ན་small m upon capital M is equal to n upon n naught ཅོ་ནང་རེ་མ་ན། ཅི་ཟེར་ན་this is also equal to n and this is also equal to n, that means these two are equal. འི་ཟུག་ང་ཏང་རི་ལེ་ཤན་ཕིང་ནང་རེ་ཡ་ནོག་འི་ཀ་ནེ། These are very very important in solving the numerical problems. ཏེ་ཕི་ཡ་འི་ཕོར་མུ་ལ་གུན་ནི་ཇེ་འི་ཏུ་བོར་ཅེ་ནོག། ད་ཏེ་ནེ་ང་ཏང་ཀུ་ཨེས་ཅན་ཅིག་ལྟ་ན། Very simple question. ཀུ་ཨེས་ཅན་བོ་འདུག་ལེ། How many molecules are present in 16 gram of methane? 16་གྲམ་མི་ཐེན་ནི་ནང་ཙམ་ཞིག་མོ་ལི་ཀིའུལ་ཡོད་ཀྱག་ཟེར་ཏེ་ང་ཏང་ཕིང་ན་ཏེ་བོ་ལྟེ་ནེ་ད་ལྟེ་མོ་ཅོས་ཏེ་ལྟོས། Number of molecules པོ་ཕིང་ཟེར་ཏེ་མ་ན། How many molecules ཟེར་པ་number of molecules ཡ་ནི་ཀི་n པོ་ཕིང་ཟེར་ཏེ་ནོག། N is equal to question mark ཏང་ན་ཁྲིག་རག། Given mass པོ་ང་ཏང་ཅི་ནང་པོ་ལྟ་ན་པིན། Small m, small m is equal to 16་gram ཏང་སྟེ་འདུག། མོ་ལར་མཱས་མི་ཐེན་ནི་ཕོར་མུ་ལ་CH4 ཨིན་ནོག། མོ་ལར་མཱས་ཙམ་ཡོང་རག། Carbon 12 plus 4 into 1, hydrogen mass 1, 4 times འདུག། 4 into 1, which is equal to 16 gram per mole ཡུ་ཡོངས། ཏེ་ནེ་ང་ཏང་ཨི་ཀུ་ཨེས་ཅན་རི་ལེ་ཤན་ཏེ་ཕོར་མུ་ལ་གུན་ནི་ནང་n is equal to m upon m, n is equal to n upon n naught མེད་ད། འི་ཀ་ནེ་ང་ཏང་ཅི་ཐོབ་འདུག། N upon n naught is equal to m upon m. ཅི་ཟེར་ན་ये भी इसके बराबर है, ये भी इसके बराबर है, ये दोनों भी बराबर हो गए। ཁོང་ནང་འདྲ་འདྲ་ཆ་ཆུང་། ཁོང་ཁོང་ནང་འདྲ་འདྲ་འདུག། ཁོང་ཁོང་ནང་n ནང་འདྲ་འདྲ་འདུག། ཏེ་ཁོང་སྐད་ཆ་འདྲ་འདྲ་མི་ཆ། ཏེ་བོ་ང་ཏང་རི་ལེ་ཤན་ཨིན་ཏེ་ནོག། ཏེ་ནེ་ང་ཏང་number of molecules n བོ་ཡུ་བོར་ན་n བོ་n is equal to given mass upon molar mass into n naught ཏང་ཅེ་ནོག། བས་ given mass ཨང་ཡོད། Molar mass ཨང་ཡོད། N naught པོ་ཨེ་བོ་གེ་ཌྲོ་ནམ་བར་ཨིན་ནོག། ཏེ་བོ་ཏང་16 ནང་16 ཀཊ་སོང་། ང་ཏང་ཨི་number of ཨི་ཟུག་པོ་མོ་ལི་ཀིའུལ་པོ་ཙམ་ཡོང་རག། 6.02 into 10 raised power 23 molecules answer reaches. Is it fine? འོ་ཏེ་ཟུག་སོལ་ཅོ་ཅེ་ནོག། ཏེ་ན་ཙོགས་ལ་ད་ཡང་ཀུ་ཨེས་ཅན་ཅིག་ཡོད། ཀུ་ཨེས་ཅན་བོ་ལྟ་ན་ང་ཏང་ཨིན། Calculate the number of moles in 25 gram of calcium carbonate. ད་ཨིན་ན་གོ་མ་ད་ང་ཏང་ཅི་རིགས་གི་ཝན་འདུག་ཏེ་གུན་འདི་ཨིན། ཏེ་ནེ་ང་ཏང་ཕོར་མུ་ལ་བོ་ཏང་སྟེ་སོལ་ཅོ་ཨིན། Given mass 25 gram, mass given འདུག། ཏེ་ཕི་given mass, molar mass ཀ་ཀམ་པའུནཌ་བོ་ལོ་ཀལ་ཤིཡམ་ཀར་བོ་ནེཊ་ཡ་ནི་ཀི་CaCO3། ཁོའི་མོ་ལི་ཀུ་ལར་མཱས་པོ་ཀལ་ཤིཡམ་མེ་20 plus carbon A12 plus 3 into oxygen A16, ཡུ་པུ་ར་ཊོ་ཊལ་ཅོ་ན་100 ཡོང་འདུག། མོ་ལར་མཱས་པོ་100 ཡོང་ཤེས། ཏེ་ནེ་number of mole ཕིང་ཅེས་མ་ལ་མ་སོང་། Number of mole is equal to given mass upon molar mass. Given mass 25 upon molar mass 100, that is equal to 0.25 mole. ཡུ་ཡོངས་ཏེ་ནོག་ལེ། པར་ཡ་ཨིན་ན་ཀུ་ཨེས་ཅན་མེ་ན་ཡུའང་ཡོངས་ཏེ་འདུག་ཡ། Also calculate the number of oxygen atoms ཟེར་ཏེ་ཡོད་ན་ཨི་བེ་ན། ཨིན་ན་ཀུ་ཨེས་ཅན་མེ་ན་calculate the number of oxygen atom. ཀམ་པའུནཌ་བོ་ཅི་འདུག། ཀལ་ཤིཡམ་ཀར་བོ་ནེཊ། ཏེ་ན་ཨོག་སི་ཇན་ཙམ་འདུག། གསུམ། ཨོག་སི་ཇན་བོ་གསུམ་འདུག། ཏེ་ཕི་ཡ་number of oxygen atoms in 1 mole of calcium carbonate. 1 mole of calcium carbonate ན་ཨི་ཟུག་པོ་ཙམ་ཡོང་ནོག། Particles, number of atom ཨི་ཙམ་ཞིག་ཡོང་མེ་ན། ཏེ་ང་ཏང་ལ་ཨོག་སི་ཇན་ཨེ་ཊམ་ཙམ་འདུག། 3 འདུག། 1 mole ནང་པོ་3 ཡ་མལ་ཊི་པ་ལའི་ཏང་ཅེས་གོ་མ་ཡུ་ཕིང་ཅེས་སེ། Number of oxygen atom in 1 mole of calcium carbonate ཟེར་ན་ཀལ་ཤིཡམ་ཀར་བོ་ནེཊ་1 mole ན་ཨི་ཙམ་ཞིག་ཡོད་ཀྱག། ཏེ་ནེ་ང་ཏང་ཨོག་སི་ཇན་ཙམ་འདུག་ཏེ་ནང་པོ་མལ་ཊི་པ་ལའི་ཏང་ཅེས། ཏེ་ནེ་ཏེའི་སྟིང་ནེ་number of oxygen atoms in ང་ཏང་དག་ས་མོལ་བོ་ཙམ་ཡོང་། 0.25 མང་ས། 0.25 mole of calcium carbonate ན་ཙམ་འདུག་ཟེར་ན་ནི་ཏེ་ནེ་ཨིན་ན་རི་ཛལ་པོ་0.25 ནང་པོ་མལ་ཊི་པ་ལའི་ཏང་ཅེས། འོ་ཟུག་ཤེས་ཕིང་ནོག་ཡོ། These things are very very important. ད་རུང་ཁྱེ་ཡ་ཡུ་མན་པ་ཨི་ཚང་མ་ཀུ་ཨེས་ཅན་ཌིས་ཀས་ཅོ་ཅེ་ནོག། ཏེ་ནེ་པྲོབ་ལེམས་ཡོད་ན་ཏིས། བ་ཀི་ཨི་ཊོ་པིག་པོ་ང་ཏང་9th class ན་ཅོས་ཏེ་ནོག། ཁྱེ་ཞ་ལ་མོ་ཚོར་ར་དོ། པུ་ར་ང་ཏང་ཨི་བེ་སིག་ཀོན་སེཔཊ་སི་ན་མང་ཆེ་པོ་ང་ཏང་9th class ན་ཅོས་ཏེ་ནོག། ད་རུང་ང་ཏང་ཨེམ་པི་རི་ཀལ་ཕོར་མུ་ལ་ཟེར་ཁན་རིགས་ཡང་ཁ་ཅིག་ཊོ་པིག་ཁ་ཅིག་ཡོད་ཀྱག། ཏེ་གུན་ནི་ཇེ་མ་ཅོ་ཡ་དོ། ལི་མི་ཊིང་རི་ཨེ་ཇེནཊས་གུན་ཏེ་ང་ཏང་ཡང་ཌི་ཊེལ་ལེ་ན་ཅོ་ཨིན། ཀ་ཟུག་ཨི་གུན་པུ་ར་ལྡེ་མོ་ཅོས་ཏེ་ཅོ་ཅེ་ནོག། ཨིན་ན་ད་རུང་ཀུ་ཨེས་ཅན་ཡོད་ན་པྲོབ་ལེམ་ཏི་ཅེ་ནོག།